ပရိသတ်ကြီးအားလုံးမင်္ဂလာပါဒီနေ့မနက်မှတင်ဆက်ပေးမယ့်ဇာတ်လမ်းလေးကစာရေးသူစိတ်ကြွအကာရီသားရဲ့မြဖရားရှိသနာသားရဲ့ပထမပိုင်းလေးကိုတင်ဆက်ပေးမှာဖြစ်ပါတယ်ခင်ထားမြင့်ဟာမော်လမြိုင်အထက်တန်းခရီးသည်တွေထွက်ဖို့ဂိတ်ပေါက်ကထွက်ပြီးဘူတာမျက်နှာစောင်းရောက်လာတယ်လက်ကနာရညနေ၄နာရီခွဲပြီသူမကိုလာကြုံမဲ့သူမရှိလို့တီမိုးဒီလီနဲ့ဘလို့သွားရမယ်မသိဖြစ်နေတယ်ဆိုင်ကယ်ကယ်ရွေရှိပေမဲ့မိုးနဲ့လေနဲ့မှစီးလို့မဖြစ်အခုပဲအတော်ဆူနေပြီပြန်မရောက်တာကြပြီမို့ဒီမျိုးဒီနေရာသူမအဖို့တော်အနှဲငယ်စိမ့်နေပြီအတိအကျန်းတွေတော့တဦးမှမတွေ့မီစင်းကြံမျက်နှာစောင်းလေကတဲ့အောက်မှာရက်နေစဉ်ဟိုင်းလက်ကားတစ်စီးသူမနောက်ထိုးဆိုင်လာတယ်ခင်ထားမြင့်မှာအထိတ်တလန့်နဲ့နောက်ပြန်တက်လိုက်မိတယ်နွမ်းနဲ့နေရဲ့ခန္ဓာကိုယ်ကြောင့်လူရောင်မရောက်ပဲခြေပင်နောက်နဲ့လေကတဲ့နဲ့နာကျင်စွာတိုက်မိပြီးဖေးဆောင်လဲပြီးကြာသွားတော့တယ်ဟာမတော်လို့ပါတောင်းမှန်ပါတယ်ကားပေါ်အလောတော့စဲစင်းလာသူဟာပြန်ထနိုင်မှုစူးစမ်းနေခင်သားမြဲ့ပြီမှာထူရမလို့ကူရမလို့ရှောင်းချတာရရင်ပြောနေတယ်။သူ့အတန်ခင်သားမြဲ့ကောင်းစွာတည်တယ်။ထိုသူဟာမောကြည့်လိုက်တဲ့ခင်သားမြဲ့လကခင်သားမြဲ့ဟာငုံကြည့်နေတဲ့ထိုသူလကသိနေကြတယ်။ထိုသူဟာတွက်လက်စွာဒူးထောက်ပြီးခင်သားမြဲ့ကိုမိမိရရဆွဲထုတ်လိုက်တယ်။ခင်သားမြဲ့မဟုတ်လား။ဟုတ်ပါတယ်လူရဲရဲ။တိတ်နာတော့လားခင်သားကိုပြာလောင်ခတ်လို့ဖြစ်ရတာပါတောင်းမှတ်ပါလေကွာကိစ္စမရှိပါဘူးလူရဲရဲကိုလေတငယ်ချင်းတယောက်ကိုလာချိုတာရထားဆိုင်တာတော့တော်တော်ကြာသွားပြီတဲ့နဲ့ခင်ထားဒီရထားနဲ့ပါလာလားကိုလိုက်ပို့ပေးမယ်လေပေးပေးဟိုခြေတော်ရောထောက်နိုင်ရလားလာလာဟိုကားပေါ်မှာအရင်ထိုင်နေကိုတငယ်ချင်းပြေးရှာလာအောင်မယ်ဒုက္ခပါပဲကွာဟိုကောင်းတော့ကိုဆဲတော့မှာပဲအခုပဲပြန်လာခဲ့မယ်နော်ခင်ထားသူဟာခင်ထားကိုဖေးကင်ပြီးကားရှိကန်နဲ့အရင်ပို့တယ်ပြီးတော့ပြန်ရောက်လာတယ်ဟိုကောင်ရှာလို့မတွေ့တော့ခင်တာအိမ်များရောက်နေပြီလားပဲအေးကွာကိုကလည်းကားတိုင်းနောက်ကျသွားတာဘူးဒါထက်ဘယ်ကိုပို့ပေးရမလဲခင်တာခင်ထားအိမ်ကိုပဲပို့ပေးပါရှင်ကအခုတက္ကစီကားမောင်းနေရလားဟုတ်တယ်ခင်တာနှစ်နှစ်ရှိပြီပေါ့လူရဲရဲ့ကားလေးဝူကနေထွက်လာတယ်တကူလုံးမလှုပ်ချင်တော့ကိုက်ခဲနာကျင်လာတယ်အာကောင်တွေရောအသားတွေပါပူချစ်နေတဲ့ခင်ထားမြင့်မှာမျက်လုံးတွေပါပြားလာတယ်သူမရဲ့ခြံဝန်းနဲ့ကားကွေဝင်ပြီးဆိုရတဲ့ကဘာမှမသိတော့ဘူး။အဲ့ဒါကိုလူရဲမရဲမိပါ။သူ့ဘက်ကတကားကိုဖွင့်ပြီးပေါ်ပါစွာဆင်းလိုက်တယ်။ပြီးတော့ကားရှိရပတ်ကွေပြီးခင်ထားမြင့်ဘက်ကတကားကိုအပြင်အဖွင့်လေ။ဆင်းတော့လေခင်တာ။ဟင်ခင်တာအိပ်ပျော်နေရလား။အိပ်ပျော်နေတဲ့အချိန်မီလှုံနှိုးဖို့ကြံတော့လဲ။ဘယ်နေရာကိုကင်လှုပ်ပြီးနိုးရမယ်မသိ။နောက်ဆုံးမလုံရဲမကင်ရဲနဲ့ခင်ထားမြင့်လက်မောင်းလေးကိုအတရာကင်လှုပ်လိုက်စေ။ဟာကိုရီတိတ်ပူနေပါလား။ကားတန်ကြတာကြောင့်တကားဖွင့်ကြည့်နေတဲ့ဒေါ်လေးနော်လေးဖို့လူရဲရဲ့ရေးကြီးတော့ပြအော်ခေါ်လိုက်ပြီးခင်ထားမြက်ကိုလေးပွေယူလိုက်တယ်။နော်လေးဖို့ဟာကားစီကိုအမြင်စင်းလာရင်ဟင်လူရဲနေပယ်သွားနေရလဲဘူတာမှာတင်ဦးကိုသွားကြုံမယ်ဆိုတင်ဦးအပြင်အိမ်ရောက်လို့ထမင်းတော်စားပြီးပြီဟဲ့ဒါဘာတူလဲဘာဖြစ်နေရလဲဟင်မိန်ကလေးတယောက်ပါလားခင်ထားလေခင်ထားမြက်မှာကဲနောက်မှမေးအခုသူတိတ်ဖြားပြီးတတိလစ်လာတယ်အိမ်ပေါ်သွားရအောင်နေဦးလေးတော့တံဖြူစရက်ကခြံသွားပြီရော်ဘာပြိုးပင်အယူကောင်းလို့အအေးမိပြီဖြားလာပါရောတင်ဦးရောက်ရောက်ချင်းဆေးထိုးပြီလို့အခုအိတ်ရရဲမှာလေကဲပါဟဲ့ခင်ထောက်နေမဲတည်သွားစမ်းသူ့ပစ္စည်းတွေငါယူခဲ့မယ်ဒါဖြင့်တင်ဦးဖမလဲအတော်ငါဒီမားလူရဲ့အတော်ပဲတင်ဦးဒီမားလူနာတယောက်ပါလာရဲ့ဟိုတိတ်ဖြားနေပြီတတိယောင်လစ်နေရဲ့လှုပ်ဆမ်းမအောင်အမျိုးအမည်မသိရဲ့ဝေဒနာတကူကရှင်ထဲမှာလှုပ်ရှားနေရဲ့တော်လေးပြင်ထားတဲ့ညစာထမင်းကိုဖြောင်းဖြောင်းမစားပြေလေးငါလှုပ်လောက်နဲ့လက်ဆေးထားခဲ့တယ်။ဥလေးဥကြော်ဆိုရှီကအောက်ထပ်အိတ်ခံကိုအရင်ဝင်ကြည့်ရဲ။ဥလေးအိတ်ပြော်နေရကြောင့်ခြေတံဖော့ဖွာနေပြီးလေးကတက်ခဲ့တယ်။ခင်ထားအခန်းထဲကိုရောက်လာချိန်မှာတော့တင်ဦးကခင်ထားနှလုံးခုန်တဲ့ကိုနှစ်ချက်နဲ့တေးချနားထောင်စမ်းကြည့်နေတယ်။ဘယ်နဲ့လဲတင်ဦးစိုးရင်ရလား။ဒီလောက်လည်းမဟုတ်ပါဘူး။ तू တိတ်အားနေနေရ။ခုတော့ तू တတိကောင်းကောင်းရပြီ။အိတ်ပြော်နေပါပြီ။ဒီညတော့သူ့ဆောင်ကြည့်ဖို့လူတယောက်လိုတယ်။ငါပဲဆောင်မယ်။ငိုင်းငိုင်းရည်ရနေတဲ့လူရဲကခက်မြက်မြက်ဖြေးလိုက်တယ်။တင်ဦးကသူ့အံ့ဩတယ်လို့တစ်ချက်မောကြည့်ပြီ။ဖြစ်ပါမလား။ဘာလို့မဖြစ်ရမှာလဲဖြစ်တယ်။အေးလေဘသူစောင့်စောင့်တော့ရပါတယ်။ငါကမင်းမနဲ့လဲကားမောင်းထွက်အောင်မှာမို့အေးရပြမှာဆိုလိုပါ။ရပါတယ်ကွာ။ခင်ထောက်ငါကိုယ်တိုင်ပဲဆောင်ကျင်တယ်။ဒို၃ယောက်အထက်တန်းကျောင်းတော့အတူတူစားအတူတူသွားခင်မရင်းနေခဲ့ရတာပဲငါတော့မမေ့ဘူး။မင်းကတော့ဆရာဝန်ဖြစ်သွားတဲ့ကောင်။မေးချင်မေးလိုက်ပါပေါ့။မမေးပါဘူးကွာ။မင်းဒီလိုမထင်စမ်းပါနဲ့။က
ทูลูน่าสาวินะสกาบอกจ้าบ่งาเลไม่ไอ้ตีบ่าวทูน่ะนายเอาตาวรณาทักให้จ้าเลยงาไม่เอาลาจว่าน่าจ้าตัวซอรี่กว่าปู่ดาวยอกดอกไม่เอามาตุยเว้ยขินท่าเนี่ยตั้วส่งนะกว่านี่ซ้ำอ่ะไม่เอามาตุยเลยงาไม่ปู่ตีอูพ้องเชิงกันชินสรอกเสียท้าไซลุเส้นไล่ตาเนี่ยอังเกออุขินซอยกาเลียช็อกเนี่ยไซยอกลาอ๋อไม่เอาอังเกออุขินซอยไล่ปู่ราบ่ลิงาเลยขินท่าด้วยเส้นปู่ยาเนี่ยไอ้กูบ่รู้ยอกลาเลยสรอกมันไม่มีไล่ป่าวกว่าอาตีบาเร่ไม่ขินท่าด้วยเส้นตอกยอกเนี่ยตาใบแม่ที่ฉันเนี่ยไอ้กูไม่อปันเวไล่ตาลาลุเยแต่ยังเอาเวไนมาเลยกว่ากาตมาบอกว่าไม่รู้วิ่งวิ่งก้าวในเสียวเองมาเหรอปู่เสียวเองสูบอัดเทมจีเซมาเนี่ยที่มันงาเปลี่ยวไม่ตั้งเองเองงาเสียวเองพี่ตาโต้ในชีวิตโต้มีเรียบีดูเสียวอ่ะอันยาตราเสียวเองเลยเดียวบ่ใช่ล่าสานเนี่ยโต้เสียนี่อ่ะโต้จะมางาเวชีมาสูรุ่มละงาเอาเปลี่ยวนี่อ่ะไม่ยังงาสิมาเวชีมาเจ้าลุ่มเหรอปู่งาอากูไหลอ่ะไม่สิมาเวชีบ่เว้ยฮะเขาอย่าลาเดียวไม่อาบังเอาอัฐิจีนี่เปล่ามีแต่แกเปล่าเนี่ยลุยแม่มาเฮ็ดได้จริงวิลูนี่ลูกอะไรขึ้นอยู่เปล่าไม่สิบีลาละพลังมุลูเลยตั้งไงเจ้งางูสังอาติลูเนี่ยอเมเมโอ้พยาตักเองงาเนี่ยตีไล่บ่าวกว่าไม่ได้เปล่าอัฐิจีลูนี่บีงากูมองเนี่ยก็อันแกอุกเห็นสก้ากว่าอันแกอุกเห็นสจะเนี่ยองนากางวยตะต้องไปอะไรเองเสียเงาต้องเสียพ่อมุ่งเนี่ยเจนเสียเจ้าเสียมอบัวเอาไว้สาวก้าวยิ่งจะเสนอเนี่ยเวทามีอ๋อล่าเสียงวยตัวยาดีเลยล่าเล่กงอ๋องายาเล่กงอสุบารอกว่าเมียอัฐิจีนี่ลูกเชี่ยบยาละพ่อมุ่งเนี่ยเจนเสียโนมังนามามาลูเย่เนี่ยสวยมีอันเงี้ยเวสบีเมเสียงเวบาบีพากันไม่ชี้จาระเจ้าลูเย่อะจังเลยจะเอาชูท่าละยาเลยอากูตุรุเนี่ยมาเจ้าก้าชิดแดงเจ้าก้าคนนั้นแดงของเจ้าเนบีตุรุลูเย่เนี่ยดูคอมาทาบีตุรุเย่ไม่เก่งเนบีจ้าเอ็งสิจีมาเอ็งเอลี่ตุรุเนี่ยดูนี่สิเอจ้าสิกูเล่นปุบียาเองาที่เก่งวยลูเนี่ยติงน่ะสิลาวกว่างามาสุดาระงาติงลาวสิเอไอเจนเนี่ยสังงาติงจ๋องาเปลือมามาชานายพี่นี่ลูมีสิบปีละมีเอซีมาปีร้อยเลยเบ็ดได้นายมามเลยงากูตัวบอกว่าแต่ละสิ่งมันเปลี่ยนไปเนี่ยหูมันคุ้มมาสิ่งเนาะงาพันธุ์จีโอไหมท่านเนี่ยไม่เอาไปตัวจริงเลยงาไล่ปุ๊บไปไหมลิเออหูมันนับเช่นเนาะงาอังเกอขึ้นซ้อเองไล่ปุ๊บไปใช่ไหมมันนับสาวสาวงาพี่ท่านเองเอาไว้ไล่เอากวนไล่วิวไวจัดตัวลุยเหรอซิกเกอร์มีกูรู้มั่วทบไปงี้จีนี่ไปไหมซิกเกอร์มีกูรู้ตัวมันยังมาตอนยาวชูเรมีอะกางเกงทูดันนี่มีกูดันนี่เอาไว้ตัวมันยาวนี่มีเอตาวยามีชูเรตกูล่ะตุรุสกอกเกยอคอตุยกอลามาเวขินทามิเนตุซาเตนตุยเกยาเรลงเกเรสะตองเนจอลากาไอยองวะตุวะตะสะนะเนตาขินทามิเลตุอยวยเวลูเยมามีบะเวเนตุตาวยาเข้ายามาเลปาเรมีชูยามาเลกูเรอุยินเซนเลไลปาเรตุรุมีตาซุมาตีซองอุยินโอปายนาจาวฉองเลจาเรอเมยาตะอูตองเซนอะยิงฉามองนะมาซุโลมะชีอูลามิงคาอดูเลลุสุเรมองเดียวไปชีบีตันผิวเสียมาจ้องเสียลงเนี่ยลูเย่อภิยาတော့จองยาเนี่ยอุ่ยเฉะลงไงเนี่ยคนน่ะคุยว่าตะบาตะช้าမျိုးยาเรียเปาะเสียมีไม่ชีลุอ่ําอยู่ดาตัวผิดเลยจองยาไรมามีงูงวยตะลุลุพ้องนี่ตะเดต้วยก้อล่าตูบัวจั่วอ่ําตันตะกูผิดเกเรโถล่าตูตะตะไม่ไหนเสียมีชีมีชู่จองยาอูท่าราจองมีกูฤมาအထက်ကောင်ကိုထိုးတက်နေရတယ်။ဒီမှာပဲခင်ထားမြို့သူစားတွေ့ရတယ်။မြင်တွေ့စဉ်ကတော့ခင်ထားမြင့်ဟာတိရတော့မဟုတ်။ပန်းနုရောင်ကောင်းဝင်ဖပါးကြီးနဲ့တော်တော်နဲ့နဲ့ကလေးမလေးတယောက်သူ့စီကိုလာနေပုံမှာပန်းနုရောင်အဝိစားတစားလေမာလွင့်လာတယ်လို့ရုတ်တရက်ထင်မှတ်မိရဲ့။ဒီမှာတကယ်ချင်းမင်းခုနှစ်ခွေရောမဟုတ်လား။ကလေးမလေးကမိခိုးတွေကိုရှောက်ကွင်းပြီးရှောက်လာပြီးသူနဲ့အနီးဆုံးနေရာမှာရှက်ရင်မိရဲ့။သူအံ့ဩသွားတယ်။ဟင်မင်းမြန်မာစကားမပြောတတ်ဘူးလား။အိုးငါမြန်မာလိုပြောတတ်ပါရဲ့။ငါခုနှစ်ခွေရအဲ့ဒါဘာဖြစ်လို့လဲ။မင်းပြန်ငါလိုက်ခဲ့မယ်။ငါအဖွားနဲ့လိုက်လာတာ။အဖွားကရင်ကြီးတွေနဲ့စကားပြောနေရောငါတယောက်ထဲရှောက်သွားလိုက်တာ။အိမ်ကိုမပြန်တတ်တော့ဘူး။မင်းနာမည်ကဘယ်လိုခေါ်လဲ။ခင်ထားမြင့်။ငါနာမည်ကလူရဲတဲ့အမှတ်ထားနော်။ငါလဲအိမ်ပြန်တော့မှလိုက်ခဲ့လေ။မင်းကိုငါပို့ပေးမယ်။
ปดูไอ้มาเดียเลยฮู้อู้ตาดีรู้ไอ้มาตัวเราเปลี่ยนเจนี่มีหลังเปลี่ยนเลยมีด้วยดองเหนียวพิจารณ์นี่มีชาวลาจาเลยตึงเอาจีมันเนี่ยลูกตัวตีเบสก้าแต่เราจ่ายตัวเลยฮู้ดีดีงี้มอวิไลลายเข็นทามีอามีเมื่อหลังไม่เจนี่ตึงเอาชงตัดใจตัดนี่มีเอตัวแรงสุดไล่ไปแม่มันมีรอไปชนทลายตึงเอาว่าสีทายจูได้พันับปะปาเหลียวเผาไปเข็นทามีเอเพเปชิบวาวสู้เห็นตัวเลยตัวข้าว่าไม่เล่นช่องไหนมาไม่หูโตพลุล้มเลยงาชีตัวไปยามละแกหูจูมีมีเอ็นยังอ่างทามะมีอันหนาวซีมีมีเทนไหนมางาไม่อยู่ชีไหนมาเลยยินยินรู้ไรแกไอ้ลูกเนี่ยตุลามองเนี่ยจามาฉันเนี่ยมีนาลีเนี่ยปาลากะยาเลยอ่ะซิกเกอร์ตูเลยดาวน์โหลดปองเนี่ยตุอัตวิริยาพิสูจน์ไปยังยาวจ่อลาบีเจงเกเรกาลาริสีมาเวเลลูกเขาเซเวเราส่งซิกเกอร์ก็จะพี่พี่ดูแลเลยแล้วกูลองลุลุอันนี้ทายออกมาชาวเยมีลุชามีเลยทุกข้ามาเลยกงส่งแกบีเลยสตองนี่จอกาลาวินเจียพิสูจน์ไปยังสิวเปลี่ยนยาวลาเลยไอ้เช่มาเข็นท้ายนกแกลีมาจะย้อนแย่เล่าลาเลยโอ้ลุยเย่บ้าละตาเข็นท้ายเอ็มเอาหูละเข็นท้ายเอ็มชาวเนบีเนาะนูลาบีละเข็นท้าเฮาเดะตาเข็นท้ายเอ็มเข็นท้ายตัดตายละตู้อเมียวเข็นท่าพี่ลีสาวก้าวขาไปเปลี่ยนพี่ไปเลยฮะโหมาตัดตาเตือส่วนเนาะเต็งอู้โนมาเทนเนี่ยเต็งอู้สาวประตูเลยตัวมีเสียงกันเลยตัวเจ้าหนี้กันเลยปู่ป้าลีอะกูรอเต็งอู้หลุดในเมียเปล่าหน่อยตัวอะกูเสียวไม่เพี้ยนไปไม่มีละอ๋อไม่มีตัวเสียวไม่เอาเพี้ยนไปโอ้นี่ก้าวตัวใส่ตาบ้าละที่ยืนใจเอลี่ว่าต้องไล่เปล่าจีซูจะมาเลยลูกเย่ไม่เปลี่ยนหรอกลิไปเอาเปลี่ยนมาเลยไม่เอาบ่กูที่มาเนี่ยลิไม่น่าบ้านเลยลูกเย่ไอ้เรามาขัดดอกอะไรลูกเย่สิเดี๋ยวมาเข็นท้ายอันเดียวไม่ใช่มาเล่นเพี้ยตัวเลยเข็นท้ายเล่นง่ายตัวเลยลูกเย่อันผิวตูน่าไม่ใช่อ๋อโอ้ท่านเนี่ยเข็นท้ายเอาประตูเอาไว้เลยไปเลยปีรอเอ็งบอกบลูยาวลาเลยเอ็งบอกยาวลาเนาะกูเตลาละเข็นเท้าทอลินโนลีพ่อเอาไว้เล่ปีถ่าละทอลินโนเข็นเท้าไม่มีเอ็งมาหูละโอ้อานาไลด้าไม่มีบาร์เลยท่านเนี่ยที่เอ็งลุยรัวบลูยาวเนี่ยเลยฮะเข็นเท้าจะเก็บมาติวละบลูพี่นี่บาร์เลยกูรู้เข็นเท้าจะเนี่ยง่ายบินี่อ่ะง่ายเราชีตัวไปเลยฮะโอ้เข็นเท้าเอ็งง่ายเนี่ยเข็นท่าเลยไม่ตียาบาลาประตูเสียงอะไรเข็นท่าอุลีเสียบ่ดีเชนเอ็งกิสาอาลองเข็นท่าตู่ลุยท่าหมดละเฮ้เจดีเอ็งงางายาวยาวตู่เข็นท่าอาลองลุยเกียร์เข็นท่าเอ็งใจมีเอ็งกูตู่รบมาเลยขอไปเสมาลุยเอ็งโอเข็นท่าไม่ตีละเจ้าข้าบ่าวกูรอพลูน้าเลยอะแม่น้ำไม่ตีหรอกตูเนี่ยตูตาเนี่ยหรอกูที่เองงาบีนายเล่าจาเราเมียวัดที่แบบเปลี่ยวตัวละไอ้ยานี่ไม่ชอบแบบกูไม่รู้เปลี่ยวตัวละเว้แต่กูคือรอมาหนีวิธีเนี่ยลุยเสียชดตัวเลยพอรู้เล็กแค่ไหนกูเลยเปลี่ยวบ้างตูรู้เชิงงาแก่เราปัญชินี่เล็กแค่ไหนไม่ตีอุสรอท่าฮะชินี่บีเว้ท่าฮะเล่นน้าเว้บ่อูเล่ฮะเล่นตัวละกูพาลูกไปยามเลยเข็นท้าเอ็งกูรู้ตั้งแต่ลูกพี่เนี่ยบีเอ็งเปลี่ยงสุดเลยเปลี่ยงไปบ้างไหมโอ้ที่รู้แล้วเขาตีบ่าวแกไอ้ดอกโทน่าลุยแค่เพียงชั่วลาเกย์ย่าไอ้ยายล่ะลุยแต่ยายไอ้ดอกกี่สามสิบบ่าวแต่ย่าตัดเลยบ้างไหมลุยอาจจะเปลี่ยงสุดเลยสบายมากเว้ยท่านไล่ไปเปล่าสิโอ้สาวสวยไปจีเต็งอู้รอไอ้ดอกไหมมันรู้รอบ่าวตัวเดินนู่นเลยใช่ไหมซาลีไหมอ๋ออดอจะนอนก้ามองถ้าตัวไอ้เดียวคืออยู่ใส่เนาะปัสสาวะฉี่ดีเลยล่ะจะนอนปีกไหมไอ้เทียจะเท่านั้นตรงยันเนี่ยสายไว้ข่าวลีตะโกนอนลีพ่อปีไล่ปีลุยเอทมีจ่อใจดอลลี่ไอ้ที่สาวเข็นท่านู่นไล่ปีไล่บ้าอ๋อปีรอไอ้งานวัดชดเทสาจ่อดอลลี่ตีหน้าไอ้มูล่ะไอ้ที่สาจ่อกูเลยปีไล่บ้าไอ้บ้าเฮ้อาลุงสิชาตัวบ้าโทนาลุยมาก้ามเอาถัดตัวเลยเองอู้ว่าเรากูเล่าตัวเต็มบีตัวแค่เนี่ยถัดละเสียชีวิตเราละมั่งมั่งใช่ไรทอลีมามีบัวมาตุยอะไร
တင်ဦးမှာသွားတယ်ခုနှစ်နာရီလောက်မှလူရဲရပြန်လာခေါ်မယ်တဲ့မိဖို့ရဲမှာစားဖို့ပြင်ထားတယ်အိမ်ပေါက်ကနေနော်လေးဖို့ထွက်မယ်အပြူမှာ73နှစ်ခန့်မိန်းကလေးတယောက်အိမ်ထဲဝင်လာတယ်ဟဲ့ဖုံးမစောစောစီးစီးပါလားကိုလူရဲကဖုံးမအိမ်သွားပြီးဖြားနေအမတယောက်ပဲမှာစောင့်ပေးပါဆိုလို့လူရဲလွတ်လိုက်တာလားအေးအေးအတော်ပဲအပေါ်ဓာတ်ကအခန်းထဲမှာငါစေးသွားလာအောင်မယ်အိမ်လိုနဲ့အပေါ်ဓာတ်တက်သွားတယ်ကျမဘာလုပ်ပေးရမလဲအမကိုလူရဲကအမအနားမနေဖို့ကျမကိုလွတ်လိုက်တယ်ကျမနာမည်ဖော့မူအမလူရာအားလုံးခိုင်းပါနော်ခင်ထောက်အားလုံးကူညီလောက်ကင်ပေးတယ်နှိုးဖန်ခွက်ကိုကြော်ပြီးခင်ထားမြေဟာဝင်လာသူကြည့်လိုက်တယ်နှစ်ချက်ကိုလက်မရွှေ့ပြီးကင်လာတယ်ခင်ထားမြေမမိလာရဲကျောင်းနေပဲတငယ်ချင်းတင်ဦးခပုတ်ပါပဲဖြစ်တယ်ဘယ်နဲ့နေလဲခင်တာညာထတော်နေလို့ကောင်းလာတယ်လို့ပဲတောက်တာရှင်ထဲမှာမောနေတာတော့တခါတခါအသက်မရှူနိုင်ဘူးကိစ္စမရှိပါဘူးတိတ်အားနဲ့နေလို့ပါသုံးလျက်ဆိုရင်ကောင်းသွားမှာပါဒေါ်လေးဦးလေးကိုသွားကြည့်ကြစို့ကဲခင်တာကျွန်တော်ခွင့်ပြုအောင်နော်ဟုတ်ကဲ့တောက်တာခင်ထောက်ပေးဖို့လူရဲမှသွားတဲ့အိမ်ငါးစာချုပ်နဲ့စာကောက်ကလေးကိုကြောင်အိမ်ပေါ်မှာမြင်လိုက်ရမှပေးဖို့တတိရတော့တယ်ဒါကြောင့်ခင်ထားစီပြေးရပြန်တယ်။အော်ဒီမှာအိမ်ငါးတော့မှချုပ်တဲ့စာချုပ်လူရဲ့တူမကိုပြလိုက်ပါဆိုလို့သူ့စာလဲပါတယ်။ဒေါ်လေးလည်းဦးလေးစီပြေးလိုက်အောင်မယ်နော်။သူမအောက်ထပ်ပြန်သွားတဲ့အခါဦးလေးဦးကျော်စိုးမှရီကာမောကနဲ့တင်ဦးနဲ့တူအခန်းထဲကထွက်လာတယ်။ဟုတ်တော့နေမကောင်းမနဲ့ရှင်ဘာဖြစ်လို့အခန်းထဲကထွက်လာလဲ။နေကောင်းလို့ထွက်လာတာဗောနော်လေးရဲ့ငါအပြားမှမရှိရောတာ။၉နာရီထိုးဖို့၁၀မိနစ်လောက်ပဲလိုတော့တာကြောင့်တင်ဦးဟာခြံထဲကိုဆင်းခဲ့ပြီးအိမ်ကိုပတ်ပြီးခြံထဲလမ်းလျှောက်တယ်။မကြခင်ကားတစ်စီးဝင်လာတယ်။မိမပြူတယောက်မောင်းလာတာ။သူမဥခင်စော်ရဲ့သမီးနှစ်ယောက်အနက်ကပိုလှတဲ့အကြီးမှနော်လေးတာဆိုဖြစ်တယ်။ဘာငေးနေရလဲဒေါက်တာကြီးရဲ့လာလေကားပေါ်ထက်။အဖေကအကျိုးခံလိုက်လို့ရှူ့ကိုမနေ့ကထမင်းစားဖိတ်ထားရယ်ဆို။အော်ဟုတ်ဟုတ်ပါရဲ့ဟိုလူရဲကိုစောက်အောင်မလာလို့ပါအော်မဟုတ်တာသူကကားမောင်းထွက်သွားပြီပဲ။ဘာလဲမလိုက်ချင်ဘူးလား။တင်ဦးအားနာသွားတယ်။ဒါကြောင့်သူလိုက်သွားရလေရောတယ်။ဥခင်စော်ရဲ့အိမ်မှာအရင်တကားသူရောက်ခဲ့ဘူးတာနဲ့မတူ။ပို့ပြီးတော့ခန်းနာနေရဲ့တောက်ပါနေရဲ့။ပြန်လဲချိန်ထားတာကြောင့်ပို့ပြီးကျဲဝန်းနေ။သူနဲ့နော်လေးတာဆိုအဲကန်းဝါရောက်တဲ့ကဥခင်စော်ဟာဧည့်သည်အမျိုးသားတယောက်နဲ့စကားပြောနေအောင်တွေ့ရတယ်။ဧည့်သည်အမျိုးသားနော်လေးကိုမြင်တော့ထာယာတော်လက်စွာထားလာပြီ။ဟိုင်းနော်လေးကိုလည်းကုနာပဲရောက်တယ်။ရှို့ချက်ချင်းမတွေ့ရတော့တိတ်ကိုအားငယ်သွားပဲကွာ။ Sorry ပဲကိုတင်တော့အဖေကဟောရီဒေါက်တာကိုလည်းရှို့လိုပဲထမင်းစားပေးတာလေ။အဲ့ဒါနော်လေးပဲသွားကြည့်ရတာပေါ့။တောက်တာဒီမျိုးခဏလာရဲ့ဧည့်သည်ပဲ။အော်ဒေါက်တာ။ဒါကိုတင်ထွန်းနဲ့ရောဘာချန်စီမံကိန်းမန်နေကြလေ။နော်လေးနဲ့ရန်ကုန်တက္ကသိုလ်မှာတည်းကခင်တာ။ကိုတင်ထွန်းဒါကဒေါက်တာတင်ဦးပါ။ကဲကဲစကားပြောနေကြအောင်အန်ကဲကိုအပြင်ခဏလေးသွားခင်ပြပါထမင်းအစမီပြန်လာခဲ့မှာပါအဲ့တဲ့ရီကိုခွင့်တောင်းမီဥခင်စော်ကားပေါ်တက်ပြီးကိုရိုင်းမောင်းထွက်သွားတယ်ကဲဟိုအဲ့တဲ့ချင်းပဲစကားပြောကြအောင်နော်ယူရိုတက်ဘာရနိုင်မလဲလို့နောက်ဖေးဆောင်မှာနော်လေးသွားကြည့်လာအောင်မယ်နှစ်ယောက်သားအပြုံးမျက်နှာဆွတ်ထားကြပါမယ်စကားလက်စုံမဝင်မီထို့နောက်မှာတော့အိမ်ပေါ်အမျိုးသမီးတယောက်လင်ပန်းတစ်ချက်နဲ့တုံးဆောင်ကြပါစင်ဟို၁၇နှစ်မှာမနှက်စာစားပါမယ်ရှင်မုတ်ကော်ဖီတောက်ပြီးရတဲ့ဥခင်စော်ပြန်မလာသေးဘူး။နော်လေးတာစုထွက်လာတယ်။ပြင်းနေကြပြီလား။နော်လေးရေချူတာနည်းနည်းကြာသွားတယ်။ Sorry နော်။မနေ့စာစားပြီးရေတကွန်တောင်သွားကြရအောင်မကောက်လား။သွားတာတော့ဟုတ်ပါပြီ။ရာသီဥတုကမှန်တာမဟုတ်ဘူး။ဟိုရောက်မှမိုးရွာလို့ဘယ်ပြေးခုမှမသိဖြစ်နေအောင်မယ်။အိုးကိုတင်ထွက်လာလေ။မိုးရွာတယ်ရေချူရတာပိုတောင်းပြော်သေး။တဘောဗျာတဘော။တင်ဦးကတော့ဘာမှဝင်မပြောဘူး။၁၇နှစ်တတိထူရာနဲ့ဥခင်စော်ပြန်ရောက်လာတယ်။အနှင်းငယ်ကြသွားတဲ့တဲ့ဧည့်သည်ကိုခွင့်လွှတ်ဖို့စကားဆိုတယ်။ထို့နောက်မှာတော့အားလုံးလူဆောင်တက်ဆောင်ထမင်းစားကြလေ။သူမတို့အားလုံးထမင်းစားနေစဉ်မှာ၁၈နှစ်ခန့်မိမငယ်တယောက်ဝင်လာတယ်။ကရင်လုံးကြီးအနက်နဲ့အနီစင်းကိုဝတ်ထားပြီးဘလော့စ်ပန်းရောင်လေးနဲ့ဖြစ်တယ်။နော်လေးတာဆွေညီမနော်လေးကြီးဖြစ်ပါတယ်။နော်လေးတာဆုလို့တော့အစဉ်အပြည့်မကလပ်ပြီးသို့တော့သူဟာလည်းခေတ်လုံသူတယောက်ပဲဖြစ်လေ။ကိုတင်ထွန်းကသူ့ဘေးကလတ်ထိုင်မှာဝင်ထိုင်လာတယ်။နော်လေးခေးကိုပြုံးကြည့်နေလေ။ခင်ထားမြာဒေါ်လေးဖော်ပေးထားတဲ့အိမ်ငါးစာချုပ်ကိုရှင်ဘတ်ပေါ်တင်ပြီးမျက်နှာကျက်စီငေးနေရယ်။ရှင်ထဲမှာခန်းစားနာကျင်လေတယ်။
อุลิโรมิตาโซเลอะกูบะเมนะชินซาเปียวไลชินเนเงเซงกะเรยามีบะเมลุอะพวาละปอมมาจีเปียนเกยาเรมีอะพวาเนี่ยเอาเอ็งจีตะลุงเนบะวะโอชงกันลุชาเกยาเรซาวะเนยีอะเพียกุนตี้ลุงงานอะพวาซัดลุเตခင်သားမြေမှာငေစင်ကလေးကသွေးအားနေပြီးခြူချခဲ့လို့ဆယ်တန်းရောက်ပြီးနှစ်တဝက်မှာပဲကြောင်းထွက်လာရတယ်။အဲ့ဒါနဲ့ဆယ်တန်းအောင်မဖြေလိုက်ရ။ကြောင်းဝထွက်ပြီးအဖွားနဲ့တူတောင်ပေါ်ကုန်းသီးဆန်သွားရဲ့လာတွေမှာခင်သားမြေလည်းကျဲမာကြီးတိုးတက်လာတယ်။အိမ်လိုနဲ့ခင်သားမြေအသက်20မှာအဖွားကွယ်လွန်သွားတယ်။အဖွားရဲ့တခုတည်းသောအမွေလို့ဆိုရမယ်အိမ်တစ်လုံးမှာခင်သားမြေတယောက်တည်းတောကရီနဲ့ကျန်ရည်ခဲ့တယ်။နောက်ပိုင်းတယောက်ထဲနေလို့မသင့်တော်တာကြောင့်ဥလေဥတင်းစရုံမိသားစုအောက်ထပ်မှာခေါ်ထားလိုက်ပြီးခင်သားမြတ်အပေါ်ထပ်မှာနေရယ်အဖွားဆုံးသွားပြီးရဲ့နောက်ပိုင်းလူရဲတရာခုနှစ်ဆွေအထက်ရွာမှာကြောင်းစရာလုံနေရနေခင်သားမြတ်စီမကြခဏအလဲအပတ်လာလေးရှိရယ်အားပေးကူညီရယ်လူရဲကကရင်အမျိုးသားခရိယန်တရာမိမိမှာမွန်အမျိုးသမီးဗုဒ္ဓဘာသာစစ်စစ်သူကကရင်လူမျိုးဖြစ်နေတာအရေးမဟုတ်သွေးတူသားတူတမည်ရဲနေတရေရဲသားတိုင်းရင်းသားလူမျိုးတွေမဟုတ်ပါလားခတ်တာကိုးကွယ်တဲ့ဘာသာမတူတာပဲကိုးကွယ်ယုံကြည်ရခြင်းမတူတဲ့လူနှစ်ယောက်ရဲ့ဘဝကိုပေါင်းဆက်လို့မဖြစ်နိုင်လို့ခင်သားမြင့်ယုံကြည်ထားတယ်။နောက်အချက်ကလူရဲဟာမိမပြူတိုင်းကြိုက်နိုင်လောက်တဲ့ရုပ်ယူပကောက်ပိုင်ဆိုင်ထားတယ်။ခုနှစ်ခွေအထက်ရွာမှာကြောင်းစရာအလုံးလုံးပြီးအားလက်ချိန်မှာတော့တောင်ရလုတ်ပြီးမယ်လူရဲအသာဖြူပြီးဝင်းနေတယ်။အရက်မြင့်နဲ့ကြည်ကောင်းလာတယ်။နောက်တနေ့မှာတော့ခုနှစ်ခွေအထက်ကိုပြန်ရတော့မှဖြစ်ပြီးလာနှုတ်ဆက်တဲ့လူရဲကိုဖယောင်းလိုက်ခဲ့ဖို့ခေါ်ခဲ့တယ်။ရှင်မင်းတော်မှာတပတ်ပတ်ပြီးရုပ်ပွားတော်တွေဆံပေရာကန္တာကုထီတိုက်ကိုဝင်လာကြတယ်။ခင်သားမြင့်နဲ့အဖော်တငယ်ချင်းခင်လင်းတွေလည်းပါလာတယ်။အာယုံယူပြီးရှ िख ိုးခတော့နေကြရပဲမလန်မကန်မှာဒူးထောက်ထိုင်ပြီးမိမိကိုငေးမောကြည့်နေလူရဲကိုမြင်နေရတယ်။ဖယားရှ िख ိုးဆုံးလို့ခင်သားမြင့်ထားလိုက်တဲ့ကသူ့လဲလိုက်ထားတယ်။ဖယားအပြင်မှာတော့ခင်လင်းတွေမှာခင်သားမြင့်အိမ်ကိုမလိုက်တော့ပဲလမ်းကနေပဲပြန်သွားတယ်။ခင်သားမြင့်နဲ့တူအိမ်အထိလူရဲတယောက်တည်းပါလာတယ်။အိမ်ပေါ်မတက်တော့ပဲခြံထဲရှိတစ်တူပင်ရဲ့ဖြာထွက်နေတဲ့အမြင့်တွေပေါ်မှာသူတို့ထိုင်ပြကြတယ်။ဖယားတော့ရောက်ခဲ့ပြီခင်သား။ကို့ကိုခေါ်သွားအတိတ်ပဲဘလို့လဲ။ဟုတ်ပါတယ်လူရဲ။ကိုကိုွယ်ယုံကြည်ရခြင်းမတူတဲ့လူနှစ်ယောက်ပေါင်းစုံလိုက်ရင်ဖယားသားကြောင့်တက်အတူတူဆိုတာမျိုးမဖြစ်နိုင်တဲ့အတွက်နောက်အခါစိတ်ဆင်းရရမယ်ဆိုတော့ခင်သားပြတာပါ။မဲမာရခင်တာဒါပေမဲ့ဗုဒ္ဓရှိမှခင်သားကြီးညိုကတော့နေတာကိုကြီးညိုဝမ်းသာတဲ့စိတ်နဲ့ကိုထိုင်ကြည့်နေတယ်လို့ခရစ်တော်ရှိမှလည်းခင်သားတရားရှင်ရှင်လင်းလင်းကြည်ကြည်ပြပြစောင့်နေနိုင်လိမ့်မယ်လို့ကိုမျှော်လင့်ပြရစီလားခင်သားရဲ့ကိုသွားတော့မယ်နော်ခင်သားမြင့်တယောက်တစ်တူပင်ရဲ့အမောင်ရိပ်မှာတိတ်တိတ်လေးထိုင်ပြီးရှင်နှင်းအောင်ရှိုက်နေမိခဲ့တယ်အခုလဲရှင်မှနေရပြန်တယ်ခင်သားမြတ်သူ့ရဲ့ရှင်ဘောစာချုပ်ကိုဖယ်ပြီးကောင်းရရှိစပွဲပေါ်လှမ်းတင်ထားလိုက်တယ်။ကောင်းအောင်ပေါ်နော်လေးဖော့တင်ထားတဲ့လူရဲရဲ့စာလေးကိုဆွဲဖြန့်လိုက်တော့ခင်သားခင်သားမနှုတ်သေးလို့ဒီစာလေးနဲ့ပဲမင်္ဂလာမနက်အတွက်နှုတ်ဆက်လိုက်ပါရယ်။စိတ်ချမ်းချမ်းမြေ့မြေ့နဲ့နေပါ။အခက်ခဲရှိတဲ့၍ကို့အသိပေးပါ။စွမ်းအားရှိတဲ့၍ကူညီပါမယ်။အိမ်ငါးစာချုပ်ကိုလည်းခင်သားကြည့်ကြည့်မယ်ထင်ပြီလို့ဒေါ်လေးနဲ့ပေးထားခဲ့။တင်ဦးကိုခေါ်ဖို့ကိုတစ်ခေါက်ပြန်ခဲ့အောင်မယ်။မှာကျင်တာရင်းစဉ်းစားတာပါ။ကိုတငယ်ချင်းမြင်မြနေကောင်းပါစေလို့ဆုတောင်းပါရယ်ခင်သားရဲ့ထာဝရလူရဲ့မိုးရတီမှာရေစီးတန်တတဲ့တောင်ကျချောင်းတွေတပါးပါးကြားခုနှစ်ခွေချောင်းဟာလည်းဒေါမန်တကြီးစီစင်းနေရယ်ချောင်းနှစ်ပိတ်ရှိရေတဝက်ကုန်းတဝက်တင်နေရယ်ကြောက်ဖြာရည်တကူပေါ်မှာဦးခင်စော်နဲ့တင်ဦးတို့ထိုင်ရင်တစုံတရာအလေးအနက်ဆွေးနွေးနေရယ်ဆွေးနွေးကြရယ်ဆိုရမှာလဲတကယ်တဲ့စကားများများပြောသူဟာဦးခင်စော်ပဲစောတင်ဦးကတခွန်းတလောက်ပဲဝင်ပြောတယ်ငိန်နာထောင်နာများတယ်နောက်ဆုံးမှာတော့ဦးခင်စောကထိုင်ရနေထားပြီ။အေးလေဒေါက်တာလည်းတ냐တော့စဉ်းစားအောင်မော။ဒါနှစ်ဦးနှစ်ဖက်အကျိုးရှိဖို့ပဲ။ဟုတ်တယ်မဟုတ်လား။အန်ကယ်ကတော့ဖြစ်စေချင်တာပဲ။ကဲကဲအန်ကယ်လည်းရောက်တုံးရောက်ခိုင်မိတ်ဆွေတယောက်နှစ်ယောက်စီတော့ဝင်လေလိုက်ချင်သေးတယ်။အပြန်ကြရင်ဝင်လှည့်ခေါ်ဖို့။နော်လေးတာဆိုလည်းအန်ကယ်မှာထားပြီးပါပြီ။အန်ကယ်ပြောတဲ့ကိစ္စကိုဒါဒေါက်တာအမြန်ဆုံးစဉ်းစားပြီးအဖြေပေးပါ။ဟုတ်လား။ကောင်းပါပြီအန်ကယ်။ကျွန်တော်ဒီတညစဉ်းစားပြီးမနှက်ပြန်အကြောင်းပြန်ပါမယ်။ကောင်းပြီဒေါက်တာ။ကဲအန်ကယ်သွားလိုက်အောင်မယ်။သူနဲ့အတော်လလန်းမှာတော့နော်လေးတာစုနော်လေးခေးနဲ့ကိုတင်ထိုးလို့ရေကူးနေကြတယ်။သူတို့နဲ့မလန်းမကန့်အထိရေထဲရှိကြောက်တုံတွေပေါ်နင်းပြီးတင်ဦးဟာရှောက်လာခဲ့တယ်။သူ့အယုံမှာနော်လေးတာစုညီမပေါ်တတင်ကတက်ရောက်သွားတယ်။ဒေါက်တာနဲ့အဖေပြေးလဲပြီလားလို့
นอลีตาสัวตุยเนี่ยเจ้าตองบอกด้วยเดลาไปมีเลยตัวกังขาเลยทาพี่มาพี่เลยวะที่รู้แล้วมาเข้าเบาหน่อยแต่ย่าเซนซาเจตีเลยเข้าใจเท่าไหร่เซนซาบุรุษรู้ราวะนอลีอยู่เลยพี่อาเซนซาบอกเชื่อไปเลยโอ้ชอบไปเลยที่กิจการเท่าไหร่ประมาณมูดีอาเว่เท่าไหร่กังยังนอลีเลยกังยังไรไหมเท่าไหร่มาเลยชมสีเบาเนาะที่รู้เรามาอยู่ซาเจตีอยู่หน่อยสิเซนเนี่ยอารมณ์พี่นายไม่พี่นายมาลูกเขียนเซนซาท่ากังสมหูละอ่ะเพื่อนซีซีลงเช่นอามีนาจีไปเลยเก็บว่าล่าเสมาหัวมาตุ้มยาเรียเป็นเปลือยลูกบาลูตัวเราที่มางงงงง่ายเนี่ยตะเคียนมาไหมฮะหัวนอเล่ไม่ลงเลยชาวเดียร์หมดตัวอันเดจ้าอ๋อมีเองตัวต่อนอเล่ตาสัวตัวสักเนี่ยชีเร่ตรงชาลายไปแต่กูลงเอซัดตัวเราเองตัวจีเร่มาวุ่นตรงกาพี่ไปลู่เล่ท่านเองนอเล่ตาสัวเจ้าต้องบอกซีจีไปแต่กูลงลงยันตัวไอ้ที่ตะเคียนเคยชินีเราเองนอลีตาสัวอจีมาเปียเปชินีอันเนี่ยวงกันเนี่ยตู้อันเอาคงเส้นลาเปียเนี่ยจะพันและคงในจีริคับไปสะได้ปะเพียนในนี้เลยจริงยันในมารอลู่เอกาซอเต็งลู่เอ็งเปียเปียเดียาวยาวเจนเอ็งบอจับไปเข็นทามีอาการกังผิวจีรอเช่นเอาเช่าบีเอ็งเปียเนี่ยจุยอะไรตาจ้าเต็งอูอาการเวลาเลยปลุกเพียนเนี่ยเลยเต็งอูฮะลู่เย่กาเต็งหน้าเตะซอบาละกาเต็งเอางามจ้ามีเป้าจ้าว่ามันเลยนี่เลยอาหารสมิวเปียเนี่ยเอาเป็นเนี่ยเลยนอลีตาสัวมันลาวลากว่าลาตาเบ้ตาเพียไม่มาสู้เชียวละลาเนี่ยสู้กูยากมาละตูเปล่าละหลังอาไปร้องมันอยู่อ๋อเมนใจจ้าไงมานอลีกีเข้าใจมาละไม่เบาสู้รัวเลยตั้งไงจริงอ่ะงาเราหน้าไม่เลยอ่ะแม่เบ้ไอ้เชยมาลุยเนเน่เต็งอุกอดว่าเข้าตัวเอาทำมาแบบยินท้าเลยเดอ่ะพอจะมาเข็นท่านี่เลยไหมก้าวตาไปดอลี่ทุกอาจารย์อุจจารสูฉันเนี่ยจะลายเฮ้ยนอลี่ลุยเอ๋องวยตัดเต็งชิดต่างเป๊ะไปบีละพังงวยเลยอุเลี่ยลุยเอ๋อหน้าไม่ใช่หน้าจังเปลี่ยนมีเลยเข็นท่ามีเปลี่ยนไปอะไรนี่อุเป๊ะไปบ้าเลยบ้าเปล่าอ๋อลุยเอ๋อเข็นท่าอ่ะพอจะนี่อ๋อเอาเถอะกูงามเลยตาจังเอาเถอะงามกะแต่ละคนน่ะเถอะงามเลยนั่นเนี่ยด้วยตัดเต็งเสด็จไม่จ่ายเราหมดเลยไม่เอาตัดเต็งเสด็จเปลี่ยนแอนนาบ้าเก๋เชื่อมิล่ะอูเปล่าไม่เข้าใจหัวเอ็งวิ่งตัวเปลี่ยนไปเลยไหมเฮ้ลูเย่ตัวโตแล้วบ้าพยองพยองได้ได้เนี่ยต้องมาเปียบานเนี่ยเสียงตัวเบาไหมไอ้เป็นสังอาแค่เนี่ยเขาเอามาเต้นหายนิยงอายุไปไหมนิ่งก้องๆหมดเปลี่ยนไปเนาะแต่เกิดเราที่ลูกบ้าเข็นตาที่เอ็งอาก็ไปเกิดเอ็งวิ่งต้องเต้นเข้าตาเข็นตาแล้วแต่ทับยามาไม่เอาไปอุจจารสิเลยยังตัวเลยมาซีมาซายเข็นท่าไอเดียใส่ไปเอะทิ้งไว้ตั้งแต่เช้ากูว่าบอลลูนี่เนี่ยมาช่วยแม่เอามาอยู่ในเมาเข็นท่าตาจะคู่เปลี่ยนไปละสก้าวอับยับยับไปวันน้าทางเอเลยทุนเอาเต็งอู่วิ่งเข้าไปเอาทักกูเส้นลายมีบุรีอาสบวยมาเราอุจจารสอนเนี่ยนอรีพ่ออาทำไม่บวยเปลี่ยนไปตัวนี้กูสาวนี่ใจเข็นท่าถอดเสื้อลูกออกมาเต็งแล้วเราจะเอางามาปาลายเนี่ยลงเล่าเจงาเปลี่ยนงานนี้มาเป็นลูกอัดเสื้อเดชีไปเก็บมาไหมไม่ชาไปเลยเอ้กว่าไม่เปลี่ยนตัวหนอตัวอ้างเหงามาเว้ยทีเดียวมาปูบ้านเอ้กว่าสี่ยองยาเท่าใจยันไอ้สว่างอ่ะตั้งเหงามาตัวมาเองเข็นเท้าสักจีบีบาลเลยไหมจริงอุดิอ่ะกูเล่นแต่งสินี่จริงฉันเนี่ยอพยพกาลีเวนาร์เลยฮะขัดตัวละเว้ยนอลิตาสุบาละซอซอซิซิเป็นอะไรเท่าด้าเอ้ยอาถานเอาจ้าบาละเนี่ยเส้นซาลงตัวไอ้ที่มาเอคู่มาเช่าไหนกูไปชิดีละนี่มันมีหลายตัวบ้างนอลีเอแกเอชีบอกกับไปเวลาบ้าไอพี่มาเยี่ยนี่อ่านอะไรกี่สามชีบ้าอูนอลีกายาไปสาวน้อยแต่ดาดาเอาไว้ไม่มีเลยหรอเพื่อตัวมาโมลุเลยเอ้ยอูลีพี่อาทิตย์มันเนี่ยคนนายกวยที่เวไอมาชีมาแล้วกี่สามเนี่ยตัวเสียชีนี่เอร่าดาดาเนี่ยมีมาเองไลน์ลุยนี่มาสู้นอลีอ่ะขอโลไลด้าเป็นอะไรดาดาพี่อันแกสิไปเช่าบ้านเสียวนอลีเอเอามาเลยเสียดนั่นเนี่ยจูบิมีอะไรวะเท่าด่าพี่อ่ะนู้ด่าพี่แกเนาะพี่อ่ะโกเดนท้องอุซาบีไลมาตีละนู้สุดเลยพี่กูไปแกแต่แกไปอันแกอ่ะโกเดนท้องยุ่ยเฉยออกมาละทีมานอลีกูเนี่ยมาโกเดนท้องรอเอาไว้มาขนาดอยู่ตัวเวลาที่แกสาดเต็มยุ่ยเต็มยี่พี่ไปแล้วจะเอาอะไรต่อมาแม่ไหมทีอ่ะยัสลูกไปอันแกพี่ไปไล่ยาออกมาบ่แต่พี่เจ้าจ้าติดตะบอดูไล่ลูกออกมาหอบบุลุสูรละบ่เข้าละอ๋อเชียร์สปาลูนอลีรู้สนาดายโซบีมาโรบารีลูเดลูเล
แกว่าหูเอาไว้เลี้ยงเราหมูบ้าตัวจะเอาไปไหนไม่ได้เลยเลี้ยงนี่มาเพียงแกนอนเลยเอาไว้เลี้ยงไปเช็ดเช่นละแกไหมลูกยังมาหลายหายเลยก้ามูดูจะเอ็นเสจีการันต์เดาขึ้นมาแม่พี่นี่ตุ้มยันน่ะเปียงจีนจ่อลงมีชีจินเสกุทิ้งทุกท่าบงเปล่าเลยไอ้ลูกเนี่ยตัวอาบ้าเดียวชีพไล่ดอเลยป้ายี่อะไรลูกพี่อาจินว่าตัวมีแต่บอกจ้าลูกว่าจินอุยาเราสองนั่นแหละทุกสิ่งอย่างวันที่เดียวจีมานอลีตาสูที่เกิดติ้งไปดอมาลาลูกอเมจิวไม่จีอะไรลินได้มาหนีตลอดเลยไม่มาตัวดำไม่ตัวดำแล้วเนี่ยนั่นแน่มาไม่ดูบ้าละจะว่าเราลุยยาไม่ตอนไหนพี่จะมาไหมบ้านเราที่เราไม่มีเสียเสียจ้าเลยไอ้หลังอาตีเจเนี่ยฮะตอนยิ้มยาวดีเราไม่ทิ้งไรบ้านเนี่ยตั้งเงี้ยจ้าง่าคุยอ่ะสี่รอบไปเลยจะไปไปเจนอะไรมั่งลูกถ้าพี่ไปเราเล่นทำอะไรจะอุ้มพี่เดินทำมาละฮะง่ายนี่เปล่ามั้ยดีกว่าดีในบ้านพี่เนี่ยไม่ดีป้ามาไม่พี่บอกว่าไม่ไม่อยากเลยจ้าไปไปเราเล่นทำอะไรสักหรอนอนเล่นสูบกันตะบอดกูบ้าไปง่ายหรอยุ่งแต่ตาบ้าง่ายกังวลหรอยากเราไม่ยากเดียวนอนเล่นสูบแล้วเดียวยุ่งพี่นี่บีเข้ามาบ้าไปเลยอากูลาเจมาจริงว่านอนเล่นสูบเรื่อยสัตย์คนนั้นคุยจังบอกอัธยาพี่เดียวว่าเปลี่ยนกองตัวไปนอนเล่นสูบยุ่งยากทั้งสองเรื่องนี้เสียสละจอยลูบีลูเย่อเอเชียลูบีพี่ไล่ให้บอกขอลาเกล้าว่าเปลี่ยนดาวะมูดงจางเอเซจิกาเลยอะเซมันแค่วิ่งจังบอยว่าตั้งไปยาวทัดจังจุ่มมันปูบีจ่าดีเออุคินส่วนยังไม่ยาซาดีจึงอุมาตัวเนี่ยเซมันอาสมนาชาวเย็บมาชิคินามันไปเมย์เงยตั้งเงยจีนออกมาหอบีตุคนนั้นจะเอาเมย์จางเอเซจิอันนี้ไปมูดงมาชิดจังเสดยาเอเอริยาซาบีจึงอุเนี่ยตัวจะแค่เนี่ยจะเอาเนี่ยพี่ไปซาดูเอ็นีมาเว้เข็มมันจะห่วยตัวจ่าเอตัวที่ทายาดเราจึงอุมามีบ้านสมิวชี้ชาดูมาหอบีเป๋เอเย่เป๋ซารีตามแม่เลยมั้ยทีจึงอุเงี้ยเสียงเอ็นเจเอมาวัดซาจุยจะซาเป๋ซาจุยเชิงคุยยี่ค่ะฉันเอลงในเวนี่ไอ้เอ็นเชนเนี่ยเป็นลูกโตสุดดาวเลยตัวมั้ยทีตอนนี้ต้องข้ามาลูจีเดียวตัวนี้เอ็นเชนเนี่ยไล่ปาลาไปสังไห้แค่ในเวียนเอาเปียมาตัวขอตัวละจ้าน้าส่งตัวกูพอร์นี่อะไรมิวจึงอุยเอาชีลาตัวอัดว่ากงจ้าสิอาลงอ่ะลากมีส่วนแต่สายจังโอเซียนสิวไปเอเคบีบีทุรทุเซเนซาดิเนียตู้ขอไลน์ลูจิโอจังอเดเนียซาบีมาด้วยมันยาโรบีตู้ซาจูซาเรตันนี่ตันแล้วมันไม่เอาเนเซเรงคงจูรีเนเอาเกเรนเราสมัยจังโอเซียนตู้ขออยู่บีเมื่อตัวทั่วทั่วยาวไลน์งวยรีเบเมื่อเซียวเองไลน์ไลน์บีโรทีงวยยังไม่เอาเอเชียทั่วไปกุญแจลุยเนเราสมกุญแจมือตู่ไปดูเลยสิว่าเราเสียใจอยู่เพราะมันไม่มีเนี่ยตู่ว่าเสียใจเฉยๆไม่สวยเอ้ยจะคุยอะไรสิเสียใจมาเลยแต่เนี่ยมันช่างลุ่มผิดบุญเนาะจ้าล่ะไอ้ลูกเนี่ยตู่มาตีเจ้าสุเชียกูนี่เนี่ยเจ้าอุดยาวฉันงงตั้งแต่ตัวเองเสียใจได้ผิดเลยตู่อาบอกว่าไม่ดูมาหรอกเส้นจะใส่จูซ่าแกอ่ะแต่เนี่ยมันจะช่างเนี่ยไม่ใช่อุ้งแขนสาวมีตาสูงเนี่ยเจ้าอุ้งเสียวเองผิดซะลูกเยสีอะไรไรเช่นจ้ามาตีจวนเข้มงวดอ่ะเสียวเองไปมูลามาตีอุคเคนสาวจะไม่ตาสุลาวะจึงอู้ยีไปเลยเอร่าลู่เย่ตีท่าเลยจึงอู้ยังไม่ว่าไปเพลียเลยถ้าเธอจึงอู้ในแม่มาพอไว้ไม่เอาทับบังเกลูอยู่อ๋อไม่สงสารเกล่ะอ๋อมีเอร่าด้วยล่ะท่าดาวงาสงสารไม่แม้ชี้นี่บาไปกว่าเสียวอยู่ไม่กวนเลยไม่จงนายน้องมันในกาเป็นเสียวส่งในมูลาเอเสียวเนี่ยดูงาตีลู่เลยจ้าหนุ่ยเลยเปล่าเกลี่ยไปบอกลู่เย่เอเอกว่าเสียมก้าวเสียไปว่าเปลี่ยนดาวเปลี่ยนแต่ไปยาวง่ายเองมาไม่ต้องยาวเวงเลยวินาวกว่าแต่ถ้าไม่ง่ายเองไม่ยาวพูดเดียวเนาะเอ้ยเฮ้ยเดี๋ยวเจ้าหน้าแบบไม่ต้องยาวเปลี่ยนงาตะข้ามออกมาไล่พี่เกี่ยวกูจะเข้าดาวเวงเลยไหมกว่าไอ้มาประตูสิเลยอสังสีบ่ายทอลินนอลีพองาไปได้พูดเดียวอเมียสีปีองาเล็ดเล่าต้องเรียกเราดอกไอ้มาตัวนี้บ่ายเมย์จะเดลีกว่าคนนั้นคุยว่าแฮนดูในงานเนี่ยด้วยไปด้วยบ่อเมย์ตะเก้หมูซูจีบ่เลยงาอเปียวตะตะไล่ตาบากว่าฮันตัวตะเก้เนเมจีหมูซูบ่ลูเยเนตินอูรัวกะยายกะนายวาซัดตวาจาเปต้วยบะอเล่เรนจองอุจีอูลาเมยเอ๋ยหูชอกตวาเรเปียๆตะเล้ซีจูเปเนียทายเกงเปชาเรนาวตะเนวาเปียนตองตวาเปตินอูเมมะตองเมอจองเนไอ้หลูต้วยอกจายามาอูลาเมยอองตวยลุบเปเซซะนาผอกเปบ่เปียวเรกาวันแมตตะตาละแข่นไลเด
နောက်တနေ့မနေ့ဆော့ဆော့ထပြီးဦးလာမြင့်တဲ့လူရဲတို့ဘွားပြန့်တောင်သွားကြတယ်တတိုးသားလောက်တင်ဦးမလိုက်ရပြီတန်ပေရမှာခိတနေရိတ်ခရရယ်အောင်တွေအဖြစ်ဦးလာမြင့်နဲ့အရန်လူပြုတ်အဖြစ်လူရဲတို့ဆင်းလွတ်တာဖြစ်တယ်ဦးလာမြင့်လူရဲဟာဥခင်စော်မိသားစုရှိရာအိမ်လေကဦးဆောင်ပြီးတက်သွားတော့ဥခင်စော်နဲ့ဇနီးနော်အဲလာတို့ဧည့်သည်တွေနဲ့စကားပြောနေတာတွေ့ရတယ်ဧည့်သည်တွေမှာရွာကောင်းတစ်ယောက်နဲ့လူပြုတ်ကောင်းတစ်ယောက်အပြုတ်ကောင်းတစ်ယောက်တို့ဖြစ်ကြတယ်ဟောအောင်သွင်းနဲ့အရန်လူပြုတ်တို့ရောက်လာပြီလာကြထိုင်ကြပါအဲ့လိုနားဖောက်ကြောင်းလဲခြင်းကိုဥခင်စော်တို့ဘက်ကလက်ခံလိုက်ကြတယ်စင်စစ်အောင်သွင်းနဲ့အရန်လူပြုတ်တို့မှာတတိုးသားလောက်အတွက်အာမခံတွေဖြစ်ကြတယ်ထုံးစံအရာအရန်လူပြိုဟာမိဆောင်ဖားဆောင်ရှိရမှာဖြစ်ပေမဲ့အခုတင်ဦးရွေးချက်လိုက်တဲ့လူရဲမှာမိဘတွေမရှိတော့ဘူး။သို့တော့အားလုံးကလက်ခံကြတယ်။ဒီအချက်ကိုထူးဆန်းတယ်လို့လူရဲတွေးနေမိတယ်။နားဖောက်ပြောဆိုပြီးရွှေရည်ရွာကြီးကအစအလာပါတလာပါပဲအပြန်အလှန်ပြောဆိုကြပြီး။နော်အဲလာတန်ခိနဲ့မနှက်စာကိုစားပြီးလူရဲတို့တန်ပရရွာကိုပြန်လာခဲ့ကြတယ်။တတိုးသားလောင်းတင်ဦးကတော့အိတ်ရှိတ်ကပြင်မှာစင်းပြီးသူတို့မျောနေရဲ့။ဟေးတင်ဦးအားလုံး OK ရဲ့ကွာ။အငယ်ဥခင်စွာမှားလိုက်တယ်နေကင်းဘက်ဝါပြန့်တောင်ကူးလာခဲ့ပါအောင်တဲ့အဖိုးနေမကောင်းတော့တစ်စိတ်လောက်လာကြည့်ပေးဆံပါတဲ့အေးပါကွာလာကြည့်ပေးပါမယ်ဟဲ့ကောင်ဒါပါလဲခုသွားတော့မလို့လားအေးလေဟာဒီကောင်ချက်ချင်းပဲအစောရှိတယ်တင်ဦးလက်ကနာယူကြည့်ရဲ့မစောပါဘူးလူရဲ့လူနာကြည့်ရမယ်ဆိုတော့စောစောစီးသွားတာပဲကောင်းပါတယ်ဝါပြန့်တောင်သွားတဲ့လမ်းပေါ်မှာတင်ဦးဟာလူကြုံနဲ့ပါသွားတယ်။ဦးလာမြင့်ဟာမျက်စိတစုံလိုက်ကြည့်နေတယ်။ဒါထက်ဦးခင်စော်ရဲ့ကောင်ဘက်နဲ့များဆရာမောင်းဖြစ်သွားတာလဲ။ကျွန်တော်ចောင်းဆရာအလုတ်ကထွက်ပြီးတံပရားအိမ်မှာ၃လလောက်တောင်းတင်နေရလေ။အန်ကယ်ဦးခင်စော်ရောက်လာပြီးသူ့ဟိုင်းလက်ကကျွန်တော်ကိုမောင်းမို့အပ်တာပဲ။ဒီလိုနဲ့ကျွန်တော်လည်းအလွယ်တကူလက်ခံလိုက်တာ။မြင်းလဲတစီခြုံတဲ့တချင်ချင်နဲ့ခြံထဲထီအောင်မောင်းဝင်လာတယ်။မြင်းလဲပေါ်မှာနှောက်ခိုင်းပြီးထိုင်နေတဲ့အသားလက်လက်အမျိုးသမီးတစ်ယောက်နဲ့ငင်းလဲမောင်းသူပဲပါတယ်ကြည်နေရင်မှာပဲအသားလက်လက်အမျိုးသမီးဟာသူ့မမျက်နှာကိုခင်ထားမြင်ပဲလှည့်လိုက်တယ်ဟာမိခင်လေးနွယ်ခင်ထားနှစ်ယောက်သားပြိုင်းတူအော်ပြီးခင်ထားမြင်ကမြင်းလဲစီပြေးသွားတယ်လို့ခင်လေးနွယ်ကလည်းအောက်ကိုခုံဆင်းပြီးခင်ထားမြင်စီပြေးလေရဲ့နင်ဘယ်ကပေါ်လာလဲမိနွယ်နင်းနောက်လိုက်လာတာပေါ့ခင်ထားရဲ့ဘလို့ဘလို့အော်နင်းနောက်လိုက်လာတာပါဆိုဘာလဲမယုံလားတကယ်ပြောတာငါအခုခံကောရလာတာအပြင်မှာမှောင်စပြုတ်နေပြီမဲ့တငယ်ချင်းတစ်ယောက်ကတော့ပြောလို့မဝနိုင်ရှိနေကြတယ်။ည9နာရီလောက်မှာတော့လူရဲတို့ဝါပြန့်တော့ပြန်ရောက်လာတယ်။ဥခင်စော်ဇနီးနော်အဲလာ၊နော်လေးတာစု၊နော်လေးကီးတို့မှဝါပြန့်တော့မှနေရီးခဲ့ကြတယ်။လူရဲကားပေါ်ဆင်းပြရတယ်ဥခင်စော်ဟာ။ကဲတောက်တိုင်းအင်ကလေးအိမ်သားတွေရွာမှာနေခဲ့လို့တယောက်တည်းအိမ်ပြန်အိပ်ရမှာပြင်းလို့နဲ့အင်ကနဲ့အဖော်လိုက်ပြီးအိပ်ပေးပါအောင်။ငါ့ကိုအားနာမနေပါနဲ့တင်ဦး။အင်ကဥခင်စော်နဲ့သာလိုက်သွားပါ။နောက်ဆုံးမှာတော့တင်ဦးမှာလိုက်ပါသွားလေရတယ်။ဟေးလူရဲ့မင်းတို့ရဲ့တကယ်ကြီးတယောက်ရောက်နေတယ်။ဗါတယ်မိခင်လေးနွယ်တဲ့။ဟာခင်လေးနွယ်လားကျွန်တော်တို့ចောင်းနေပဲတကယ်ချင်းပဲ။သွားစကားပြောလာအောင်မယ်။လူရဲ့လှေကားရင်ရောက်တဲ့ကအောက်စင်းဘုံဟန်ပြင်းနေတဲ့ခင်သားမြင်နေခင်လေးနွယ်တို့လှေကားထိတ်မှတွေ့ရတယ်။ဟောလူရဲ့ကျွန်မတို့အခုပဲကိုလူရဲစီလာမလို့။မခင်လေးနွယ်ပါလားဗျ။ဘယ်ကပေါ်လာလဲ။ခုမှခမည်းဘိုးကြီးနဲ့ကလေးတွေရောနေကောင်းကြရလား။ကောင်းပါရှင်ရှင်လက်ခုထိလူပြိုကြီးပဲဟိုဒါပဲအေးပါရဲ့ဗျာကဲလာရှင်ကျမတို့အောက်မစင်းတော့ဘူးကိုလူရဲပဲအပေါ်တက်တက်ခဲ့ပါတော့အားလုံးဝရဏာမှာနေသားတစထိုင်ကြတယ်မက်ခင်လေးနွယ်တော့အခုဘယ်ရောက်နေရလဲဗျမြစ်ကြီးနာ39ကနေအခုခံကော90ကိုရောက်လာပြီကိုလူရဲရဲ့ကျမတို့ခံကောရောက်တဲ့နေ့မှာပဲခင်ထမော်လမြကိုပြန်သွားရဆိုတော့ကျမပြောင်းလာမယ်သူမသိဘူးလေတကယ်တော့တေလွဲလေးရဲ့ဒါကြောင့်ကိုလူရဲ့မပြောဖြစ်တာဒါထက်ကိုလူရဲ့ចောင်းဆရာအလုပ်ကထွက်ပြီးကားမောင်းစားနေရဆိုတကယ်ပါကျွန်တော်အနေနဲ့ကတော့ចောင်းဆရာလုပ်ပဲဝါသနာပါပါတယ်ဒါဖြင့်ဘာလို့အလုပ်ထွက်လိုက်ရလဲဩတခါတလေတော့လေဝါသနာပါတဲ့အလုပ်ပဲမဲ့အနောက်အချက်လေးတွေ့ရကသီးမခံနိုင်အောင်ဖြစ်တတ်တာမျိုးကျမတို့တငယ်ချင်းတတိုက်လေဆယ်ရန်ဖြီးပြီးခဲ့ရကွဲသွားတာပဲထို့နောက်အတန်ကြောင်ရှေးဟောင်းနောက်ဖြစ်တယ်ပြောနေကြတယ်ညာ7နာရီထိုးပြီးနှုတ်ဆက်ပြီးလူရဲအောက်ထက်ဆင်းသွားတော့မှခင်ထားမြင့်နဲ့ခင်လေးနွယ်တို့အိပ်ရာဝင်ကြတယ်။ခင်လေးနွယ်မှာခရီးပန်းလာလို့ချက်ချင်းအိပ်ပျော်သွားပြီမဲ့ခင်ထားမှာတော့ရုတ်တရက်အိပ်မရသေးပြီ။ဝရဏာမှာစကားပြောနေတဲ့ဟာ
ละเมาละชาวเนี่ยเชี่ยวดีกายเขวีจ่อเรียนเนี่ยเอาหน้าลายเขียนได้ยูดีเอชูตัวตัวดูลูเลยสาวเนี่ยกระเทงบ้านเนี่ยวงกันเนี่ยเข้าเส้นลายปีลีเร็วและด้วยวิญญาณจิตปีท้อตาจะจีเนี่ยกระเทงไม่ชีสเวบบ้านนู้ต่อไปเดินไปพังกว่าบ่เลยอยากละกูเหี่ยวปีจะอายใช้ไปเลยเด้เขียนได้กระเทงบ้านคงจะกันยาแล้วนู้ลายเขียนลีหน่อยอ่ะพังกว่าบ่เขียนท่านเลือดอายใช้ไรเด้กวยเดินชาเส้นหน่อยจ้าฉันเอาเนี่ยปูตีพัดเนี่ยทั่วลามาเขียนท่านยังมาตัวเองเนี่ยเลยอยากไปละกูเพลินเนี่ยสู้กันจะมีบอกทุเรียนเนี่ยเขียนเรื่องมาที่เรื่องเดียวเนี่ยจงอ่านเนี่ยเขียนทำเนี่ยน่ายาวตัวเขียนได้แล้วก็สีทั้งเนี่ยตัวเรียเขียนเรื่องเนี่ยเองจะล่าส่วนเนี่ยทุสิ่งลีก้าพี่ได้หลายที่เดินเนี่ยดูแค่เด็กเอาทุบไปแม้เขียนเรื่องเนี่ยจะก้าวพ้นเสียมาหูเทียบบาปเนี่ยเลยกูรู้เยละหูมีเนี่ยล่าเสียมาหูเขียนท่าตัวเรียนเนี่ยเล่นนี่รู้ฮะหูตัวเรียนเลยมันเนี่ยทั้งนี้บ้าละทุกข้าวาเวทีนี้ตัวเจ้าเรียบจะกลมีลามันเตียวเสียงตัวมาพี่เมย์มาเข่งลีหน่วยทำยาก้ามองแต่ละมองจะเด็กกูรู้เย่รู้เย่ฮะเข่งท้ายและก้าวไปกูอัตเต้นตัวใหญ่ก้าวสีประวันเน่สีหนาวลายไปกูเลี้ยวปุ่ยชีวีเชื่อแรงใจเนี่ยเสียงตัวยาเข่งลีหน่วยนะสวยตาเด็กเทวกับยาเกียร์สุบีนอกกับอภิรัตน์ลายใหญ่ตัวไอ้ลายเนี่ยอ่อนนุ่มแค่ไหนจ้าอุจจารสุเนนอลีพารุนู้ใจเกเรหายเลิกเก่าเขียนเรื่องอาเมาไหมพี่มาเขียนทำให้กูป่วยไปลุยไหลเลยตู่มาหนุ่มยกอะไรชินีลุจริงอ้วกเปล่าเลยจันนอลีตู่ที่ลุงเนี่ยละชินีมาพลุที่กายไม่มาเดียวจำยูจีบ่าวไปบ้างยูเนี่ยพี่ตู่เสียงอยู่เฉยๆก็ตาวินจ้าเสียพี่กันอาเลียวซะเสียงโอจีเท่าตาเชนายสูเนสูน่าจ้าเขียนเท่าอะไรไอ้ที่นี่มันไม่มาเต็มสับไปตัวเลยมีพยายามยืนหน้าตายเองปฐมบาลีน่าเสียบีจาร์ปริตาอาลุงจิสุธรรมะปริตาเดียร์ลงมือมิงลาชิเอเนียลีพิบาซิเช่